ଆମ ସଭାର ସଭାପତିତ୍ୱ କରୁଥିବା ଅଶୋକ ନନ୍ଦ ସାର୍ ଏବଂ ଉପସ୍ଥିତ ଥିବା ବିଜୁ ଛାତ୍ର ଏବଂ ମହିଳା ଜନତା ଦଳକୁ ସ୍ୱାଗତ। ଆମେ ଦେଖିଥିବା, ଯେତେବେଲେ କଂଗ୍ରେସ ସରକାର ଥିଲେ, ତାର ଆଗରୁ ଆମର ଗ୍ୟାସର ଦାମ 400ରୁ ନେଇକରି 450 ଟଙ୍କା ଥିଲା। ବର୍ତ୍ତମାନ ଆଜି ସେହି ଗ୍ୟାସର ଦାମ ଆଜି 1000 ଟଙ୍କା ହେଲାନ। ଆମେ ମାନେ କେନ୍ତିକିରି ଚଲମା? ଯେନ୍ ହିସାବେ କେନ୍ଦ୍ର ସରକାର ଆମକୁ ଠକି ଚାଲିଛନ୍, ସେ ସବୁବେଲେ ଗୁଟେ କଥା କହେସନ୍ ଯେ ସବକେ ସାଥ, ସବକେ ବିକାଶ। ଆର୍ କାଇ ଯେ ସବକେ ସାଥ ଆର୍ କାଇ ଯେ ସବକର ବିକାଶ? ସବକର ସାଥ ବି ନାଇଁ ଦେବା କି ସବକର ବିକାଶ ବି ନାଇଁ କରବା। ଆଜି ଯେନ୍ ଉଜ୍ଜ୍ୱଲା ଯୋଜନାରେ ଗୁଟେ ଯେନ୍ ଯୋଜନା ବାହାର କଲେ, ଯେନ୍ ମା ମାନକୁ ଯେନ୍ ଉଜ୍ଜ୍ୱଲା ଯୋଜନା ଯେନ୍ ଠକଲେ, ସେଟା ଉଜ୍ଜ୍ୱଲା ଯୋଜନା ନୁହେଁ, ସେଟା ସବୁ ଅନ୍ଧାରରେ ରଖବାର୍ ଲାଗି ଲୋକକୁ ତାମାନେ ଗୁଟେ ଭୁଆଁ ବୁଲଉଛନ୍ ସବୁବେଲେ। ଯେନ୍ଟା କି କେନ୍ଦ୍ର ସରକାର ଉପରେ ଗୁଟେ ଆମର ଯେନ୍ ବିକ୍ଷୋଭ ଚାଲିଛେ, ତାଙ୍କର ଉପରେ ଆମେ ସବୁବେଲେ ଦୁଃଖ ପ୍ରକାଶ କରୁଛୁ। ଆମେ ନାଇଁ ସେ, ଭାରତର ପ୍ରତ୍ୟେକ ଲୋକ ତାମାନେ ଦୁଃଖ ପ୍ରକାଶ କରୁଛନ୍। ଆଜି କାଣା ଦରଦାମ ଯେନ୍ ବୃଦ୍ଧି ହଉଛେ, ଆଜି ପେଟ୍ରୋଲ ଠାନୁ ନେଇକିରି, ଡିଜେଲ ଠାନୁ ନେଇକିରି ଆମର ପ୍ରତ୍ୟେକ ଆବଶ୍ୟକ ଯାହା ବି ଜିନିଷ ଆମେ କରୁଛୁ, ବ୍ୟବହାର କରୁଛୁ, ସବୁଥିର ଦରଦାମ ବୃଦ୍ଧି କରିଛନ୍। ସେଥିର୍ ଲାଗି ଆଜି ଏ 2 ଦିନ ତଳର ଗୁଟେ ରିସେଣ୍ଟଲି ଘଟଣା, ମୁଇଁ ଜଣେକେ ପଚରାଲି, ଆମର ଗୁଟେ ମା ଗୁଟେକେ ଆମର ଗାଁର, ଯେ ତାମାନେ ସେ ତାମାନେ ଆଗୁ ଗ୍ୟାସରେ ରାନ୍ଧୁଥିଲେ, ଆଉ ସେ ତାମାନେ ଏବେ କାଠରେ ରାନ୍ଧୁଛନ୍। ତାଙ୍କୁ ମୁଇଁ ପଚରାଲି, ଗ୍ୟାସ ନାଇଁ ଆନବାର୍ କେଁ ବୋଇଲେ। ସେ ମତେ କହିଲେ, ତାଙ୍କର ଗୁଟେ ଫ୍ୟାମିଲି ପୁରା ଗୁଟେ ତାମାନେ ଗୁଟେ, ଯେତେବେଲେ ସେ କମ୍ ଦାମରେ ସେ ଗ୍ୟାସ ଜାଲୁଥିଲେ, ସେ ତାମାନେ ନେଇକିରି ଜାଲି ପାରୁଥିଲେ। ଏତେ ଟଙ୍କା ତାମାନେ ଗ୍ୟାସର ତାମାନେ ଯେନ୍ 1000 ଟଙ୍କା ଯେନ୍ କହୁଛନ୍ ସବସିଡି ବି ନାଇଁ ପଡ଼ବାର୍, ସେ ତାମାନେ କାନ୍ଦି କାନ୍ଦି କହୁଥିଲେ କେନ୍ଦ୍ର ସରକାରକେ, ହେଲା, ଯେ ତାମାନେ ଏଇଟା କାଣା କଲା, ଆମକୁ ଠକିଦେଲା ଗୁଟେ, ତାମାନେ ଉଜ୍ଜ୍ୱଲା ଯୋଜନାର ଗୁଟେ ତାମାନେ ଆଶ୍ୱାସନା ଦେଇକିରି ଆମକୁ ଠକିଦେଲେ ବୋଲିକିରି ସେ ତାମାନେ କାନ୍ଦି କାନ୍ଦି କହୁଥିଲେ। ସେଟା ବହୁତ ଗୁଟେ ଦୁଃଖର ଘଟଣା। ତ ମୁଇଁ ଏତେ ତାମାନେ ସମସ୍ତଙ୍କୁ କହିବି ଯେ ଆଗାମୀ ଅଧ୍ୟାୟରେ ଯଦି ଗ୍ୟାସ, ପେଟ୍ରୋଲ, ଡିଜେଲ ଏବଂ ଅତି ଆବଶ୍ୟକ ଯାହା ବି ଆମେ ଜିନିଷ ବ୍ୟବହାର କରୁଛୁ, ଇ ସବୁ ଜିନିଷ ଯଦି ଦରଦାମ ଯଦି ନାଇଁ କମବା, ତ ଆଗାମୀ ଅଧ୍ୟାୟରେ ଗୁଟେ ଆନ୍ଦୋଳନ ହେବା। ଆଉ ଯେ ଆମେ ଆମ ଦାବି ରଖୁଛୁ ଯେ ଆମେ ଆମର ଦରଦାମ କେମିତି କରି ରାଜ୍ୟ, ସରି, କେନ୍ଦ୍ର ସରକାର ସେଟା କମ୍ କରୁ। ଆଉ ଗୁଟେ ଜିନିଷ କହିବି, ଗ୍ୟାସ ବଢୁଛି, ଦରଦାମ ବଢୁଛି, ଗରିବ ଏଠି ଭୁକେ ମରୁଛି। ଆମର ସବୁବେଲେ କେନ୍ତି କରି ଦାମ କମ୍ ହେବା, ସେଥି ଉପରେ ଆମେ ସବୁବେଲେ ଆଗାମୀ ସବୁବେଲେ ଲୋକର ସବୁବେଲେ ଆମେ ସାଥରେ ଥିବୁ। ଜୟ ନବୀନ ପଟ୍ଟନାୟକ, ଜୟ ବିଜୁ ଜନତା ଦଳ। ଏତିକି କହି।